အားလုံးပဲမင်္ဂလာပါရှင် LS Go Story ကနေပြန်လည်ကြိုဆိုလိုက်ပါတယ်ဒီနေ့မှာတော့စာရေးဆရာရင်မင်းကံဘလူရေးသားထားတဲ့ဖွားမယ်စိတ်နဲ့လူဝင်စားဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါတယ်ဦးစိုးကြည်ဖြိုးဦးစိုးကြည်ဟေးဘသူတော်ကျုပ်ပါဝင်းမောင်ပါဗျဦးစိုးကြည်ဟာသူ့နေထိုင်တဲ့တဲ့ရင်ကလေးအတွက်မှထွက်လာခဲ့တယ်တဲ့ရင်ရှေ့မှာရပ်နေတဲ့ဝင်းမောင်ကိုမြင်လေတော့အေးဝင်းမောင်ဘာရေးရှိလို့တော့ကွာအရေးတော့မရှိပါဘူးဗျကျုပ်မင်းကဒီမှာလေခမ ्या စာဘူးမြင့်ကျော်လေးပို့ခိုင်းလိုက်လို့ဗျဟာအတော်ပဲဟာငါတို့ဒီနေ့ထမင်းလွတ်ပဲစားရပြီထင်းနေတာကျေးဇူးပါပဲကွာမင်းမေကိုလည်းငါကျေးဇူးတင်ပါတယ်လို့ပြောလံဝင်းမောင်ရရပါရဲ့ဗျပြောစရာလူတွေမှမဟုတ်တာပဲဝင်းမောင်ပေးတဲ့မြင့်ကျော်ပကံကိုလဲလေစေကျော်ပေးပြီးဦးစိုးကြည်ဟာကျေးဇူးတင်စကားပြောလိုက်တယ်ဝင်းမောင်ပြန်သွားလေတော့ဦးစိုးကြည်မိမိဘဝအောင်မိမိပြန်တွေးနေမျက်ရည်လေးကလည်းကလေကလေဖြစ်အောင်ပြန်နေရခင်ကဦးစိုးကြည်နေထိုင်ခဲ့တဲ့တဲလေးမှာစနီးတဲ့ဒေါပွေနဲ့အတူနေထိုင်ခဲ့ကြတယ်။ဦးစိုးကြည်ကလေငါလိုက်လို့ပြီးအားရရမြမှာကြွက်ရှာဖားရှာနဲ့ဝမ်းရည်ကိုဖြည့်ရှင်းခဲ့ကြတယ်။တော့ကိုစိုးကြည်ဘာလဲမပွေကျုပ်တို့အိမ်အောင်တက်လေအတော်ကြပြီ။ကျုပ်တို့မှရင်သွေးလေးလေးရှိတဲ့နေပြီနော်။အိမ်အောင်တက်ကြပြီဖြစ်ပေမဲ့တားသမီးယတနာမရလို့ဒေါပွေတယောက်စိတ်မကောင်းဘူး။ဦးစိုးကြည်ကတော့လင်းမြန်းနေအောင်ဝမ်းရည်ကိုပဲကြုံရလောက်ကန်စားတောင်းနေရတာမို့နောက်တဲ့ပါးစပ်တစ်ပေါက်မလို့ချင်းရှာတော့ဘူး။မိမယာမင်းရလေကလေးရှိလာတော့တို့တွေဘဝပိုခက်ခဲလာမှာပေါ့ဟာ။အိုးတော်မှုပြောထွက်ရတဲ့တော်ကျို့တို့လေသူများတွေလိုတားဟင်သမီးခင်နဲ့နေချင်တာပေါ့။ဝိုင်းကြီးကအခုလေအဆင်ပြေအောင်ရှာပွေနေကြတာပဲတော်။ဒေါ်ပွေရတားသမီးလွန်စွာရချင်ရှာတယ်။ငွေကြေးမရှိတဲ့ကြားမှာပေးရင်မေးရရရချေဖြစ်ကလေးရဖို့ကြိုးစားရှာတယ်။ဒါရီမကတဲ့ဦး။ဟိုဘက်ရွာကညောင်းပင်ဒီဘက်ရွာကညောင်းပင်အဆုံပင်ပေါ့လို့တားစုပန်တောင်းရှာပါတော့တယ်။သို့တော်လေထိုင်မရရဲဆိုတဲ့ဆိုယူစကားကိုဒေါပွေလက်ခံလိုက်ရပါတယ်။တာသမီးလွန်စွာရကြင်ရှာတဲ့မိမဖြစ်သူကြည့်ပြီးဦးစိုးကြည်လည်းစိတ်မကောင်းဖြစ်ရရှာတယ်။ဒီလိုနဲ့လာကိုနှစ်စားပြီးအချိန်တွေတစ်ပြေးပြေးပြောင်းလဲလာခဲ့ပါတော့တယ်။ကံကောင်းခြင်းများဟာဦးစိုးကြည်တို့ဘဝလေးကိုရောက်ရှိလာပုံရတယ်။ကလေးလွန်ရကြင်ရှာတဲ့ဒေါပွေတယောက်ကိုဝင်လွှဲထားရတယ်။ဒေါပွေနီးတူပင်ဦးစိုးကြည်မှလည်းအလွန်ပျော်ရှင်နေပါတယ်။တာလာသမီးလာမသေးကွဲသေးပေမဲ့ကိုရင်သွေးဆိုတဲ့စိတ်နဲ့အလုတ်ကိုပို့ပြီးတော့စူးစားပန်းစားလုပ်ကင်ခဲ့ပါတယ်။ကလေးရဲ့ကံကကောင်းခြင်းမဲလားမသိဘူး။ကိုဝင်ဆောင်ကြီးမှစပြီးဦးစိုးကြီးမှငွေကြီးအတော်တန်ဆင်းပြလာခဲ့တယ်။ကလေးလေးမွေးတော့တမီးလေးဖြစ်နေခဲ့တယ်။တမီးယတနာလေးကိုချက်မဝါဖြစ်နေကြတဲ့ဦးစိုးကြီးတို့လင်မယားကတမီးဖြစ်သူရဲ့အမိကိုပင်ဝိုင်းချက်လို့ခေါ်ကြပါတယ်။ဝိုင်းချက်လို့လည်းခေါ်စရာပဲအเจ้าမှာကလည်းအသားမဲကျုပ်လာတဲ့မိဘနှစ်ပါးကဖြူပွေးကချက်ဖွဲကောင်းတဲ့တမီးလေးကိုပိုင်ဆိုင်ထားခြင်းကြောင့်တရွာလုံးမှာမဝိုင်းချက်ကိုအလွန်ချက်ကြတယ်။ဝိုင်းချက်လေးအတွက်ဆိုပြီးမုံများအထင်များပိတ်တက်ကြတာမို့ဝိုင်းချက်အတွက်ဦးစိုးကြီးတို့ပူပင်စရာမလိုခဲ့ကြဘူး။ဘယ်နဲ့ရှိစာကိုစိုးကြီးအရင်ကတော့တော်ပဲသားသမီးရှိလာခဲ့ရင်ကျို့တို့ပို့ပြီးအဆင်မပြေဖြစ်ကြရနိုင်မယ်ဆို။အခုတော့ကြည်စမ်းပါအောင်ကျို့တို့သမီးလေးကိုချက်လိုက်ကြတာ။ဟောသမီးလေးအတွက်ဆိုရင်ကျို့တို့ဘာများပူပန်ရရရှိတလဲတော့။ဒေါ်ပွေကပြောနေတော့ဟာငါကအိမ်တော်ဦးစီးလေးမက်ပွေရမိသားစုအတွက်အရာရာကြိုးတွေးပြီးပြောရတာပေါ့။အခုလိုကြပြန်တော့လေငါသမီးလေးကိုချစ်တာပေါ့ဟာသူများပေးတာကြွရထက်ငါကိုယ်တိုင်ကလည်းသမီးအတွက်ပိုပြီးရှာဖွေနေတာမင်းလည်းအတီးပဲဟာဟုတ်ပါရဲ့တော့ဟုတ်ပါရဲ့ကျတို့သမီးလေးအတွက်ကြုံလဲကြိုးစားမှာပါကိုစိုးကြည်ရဲ့ဦးစိုးကြည်တို့လင်မယားမှာသမီးဖြစ်သူမဝိုင်းချက်အတွက်အလုပ်ကိုပိုပြီးကြိုးစားကြပါရဲ့မဝိုင်းချက်လေးကလည်းတဖြည်းဖြည်းကြီးပြင်းလာခဲ့ပြီးပိုပြီးချောမောလာခဲ့တယ်မဝိုင်းချက်ကိုပိုးပန်းကျင်သူမြန်းကျင်သူတွေကလည်းအများသားပဲအဖေကျုပ်ကိုကြွမိကြော်ကြည့်ဦးနော်အေးပါငါသမီးရဲ့အဖေကြော်ပေးပါမယ်။မဝိုင်းချက်ကဖခင်ဖမ်းလာတဲ့ကြွများကိုကြော်ကျွေးရင်လွန်စွာနှစ်သက်တယ်။အပြူရွယ်ဖြစ်ပေမယ့်မိဘမလွဲပြီးကြံနာမသိတဲ့မဝိုင်းချက်ကအမေလို့ဟင်ဒေါ်ပွေသမီးဖြစ်သူအခေါ်ထုတ်လိုက်တဲ့အခါကျုပ်ကဘယ်တော့တောင်တုံးရွာကိုလိုက်ပုံမလဲ။မင်းလီတော့ဒေါ်ပွေရဲ့နှုတ်မှဟေးအံ့ဩတန်ကထွက်ပေါ်လာခဲ့တယ်။လုံလဆအလုတ်ကိုပင်ဆက်ပြီးမလုံနိုင်တော့ပဲ။သမီးဖြစ်သူမဝိုင်းချက်ဘက်လက်ကကြည့်လိုက်ပြီးဘာလို့တော့ငါသမီးရဲ့အဲ့ဒီရွာကဘေးရက်မှာရှိရဆိုတာညီအစ်တိလို့လား။ဟောအမေတို့ကလှုပ်ပြီးတော့ကြုံငငယ်ကလေးကခဏခဏပြောထားပါရဲ့နဲ့။ပြောရင်မဝိုင်းချက်ကစိတ်ဆိုးဟန်ဖြစ်နေရာမကောက်ကငင်ကထွက်သွားပါတော့တယ်။မဝိုင်းချက်ကပြောရင်ပြောစရာပင်မဝိုင်းချက်ငယ်စဉ်စကားပြောတတ်စာရွယ်မှစပြီးဝိုင်းချက်ရေတမီးလေးဟောငါတမီးလေးခေါ်နေရထူးလေကွယ်ဝိုင်းချက်ရဲ့ဝိုင်းချက်ဟုတ်ဘူးကျုံနမေကပြုံးချူဟေးပြုံးချူဘေးကပြုံးချူတော့ငါတမီးရဲ့ကျုံနမေပြုံးချူအမေနဲ့တော်ရဲမြစ်ခုလိုက်ရင်မွေးကိုက်လို့တည်ခဲ့ရတာတေနာမွေးစုပ်တွေမဝိုင်းချက်ကငယ်စဉ်ကလေးကဒီလိုပြောတတ်တယ်ကလေးပင်မရောက်တဲ့ရရများပြောတယ်လို့ဦးစိုးကြည်တို့မှတ်ယူထားပေမဲ့ဒီလိုမဟုတ်ပဲမဝိုင်းချက်ကမကြာခဏဆိုတယ်လို့ပြောတတ်ပါတယ်
แต่ไม่เพียงตัวลูกวันสามีเป็นหลานลูกอุโซจิโร่เขมียาส่งยาขันไม่ยงยาขันเดียนี่ล่ะเขจายาบ้าวันเชเป็นเอพิโอเยโกเป็นเจ้าล่ะเขบาร์เองเงี้ยเซงาลูกมาเปียวจะจ้าลูกอุโซจิโร่เซอินนี่เขยามาสักครู่มาบ้าวันเชยสักการจ้าอุโซจิโร่เลมียากาเซนซายาจะกงจ้าบาร์เองก็โซจิจะรบุรุลงจ้ามเลยตัวเดียวเอาเปียวยาขันเลยบีงาเลเอร่าเอาไว้กางเขนี่ละมาปุ่ยเอ๋บาลูลูปากันยามันเลยมาตีรบ้ากว่า อุโซจิโร่เลี้ยงมีอามาแต่ไม่เพียงตัวมาวันเช้าทว่าบรรลุโลกยามไม่มาตีเจ้ามีมีรูมาเลยสาวเราในเป็นหมู่มาวันเช้าเปียวเรียกว่ากูไล่ชามไปไหนเจ้ากูโซจิตัวแต่มีเจ้ากูสักคำไม่เปียวเราตัวงาเลยตัวดูว่าไว้กว่าที่เกลี้ยตัวเปียวเรียกว่ากูไล่มาปนลุ่มยาตู้ใส่โซนี่เทนี่มาปุ่ยเอ๋ห้องมาปอดจะตัวแต่มีเรื่องสนาวแต่ไล่เลี้ยวเปียวไล่เช่นกูโซจิเอ๋ฮ่าเปียวเราลอยน้ำพ่อห้องมาปุ่ยเอ๋เอริยากูตัวกูขี้เสียดูยาเลย
ုံလေတော့ဆင်းလို့ရသမျှဆုပေးပါမယ်ကျုပ်ကတော့တောင်ထုံးရွာကိုလိုက်ပို့ပေးပါဖေရဲ့ဝင်ပြောနေတော့ဦးစိုးကြည်တို့မှလည်းမတက်တာတဲ့ဆုံးသမီးဖြစ်သူရဲ့ဆန္ဒကိုသဘောတူလိုက်ကြတယ်အဲဒီနောက်မှာတော့ဦးစိုးကြည်တို့ရရှိတဲ့လောအခါကိုလမ်းခီးမှာတုံးမှုစုဆောင်ကြပါတော့တယ်လမ်းမှာတုံးမှုရန်ခီးစေးရတဲ့ချိန်မှာတောင်ထုံးရွာရှိတာကိုစုံစမ်းမေးမြန်ပြီးခီးထွက်လာကြတယ်။သူငယ်ဒါတောင်ထုံးရွာလားကွယ်ဟုတ်ပါတယ်ဦးကြီးဒါတောင်ထုံးရွာပါဗျ။ကြည့်ရတော့အဲ့ဒီလေထင်တယ်။ဘသူအိမ်ကိုလာတာတော့ကြုံလိုက်ပို့ပေးပါမယ်။ရွာသားလူငယ်ရဲ့စကားကြောင့်ဦးစိုးကြည်တယောက်သမီးဖြစ်သူမဝိုင်းချက်ကိုကြည့်လိုက်တယ်။မဝိုင်းချက်မှရွာတောင်ပိုင်းကဒေါပုအိမ်ကိုပါ။ဒေါပုကရှိသေးရမို့လားယင်။အော်ကြီးတော်ပုလားရှိတာပေါ့ဗျာ။လာလာကြုံလိုက်ပို့ပေးမယ်။မဝိုင်းချက်ရဲ့စကားကြောင့်ဦးစိုးကြည်တို့လင်မယားနှစ်ယောက်တယောက်မျက်နှာတယောက်ကြည့်မိကြတယ်။မဝိုင်းချက်ကတော့ပျော်နေပုံရတယ်။ဟိုကိုကြည့်လိုက်ဒီကိုကြည့်လိုက်နဲ့မျက်နှာထက်မှာအပြုံးများကဝေဆာနေခဲ့ပါတော့တယ်။ရွာသားလူငယ်လေဒေါပုရဲ့အိမ်စီကိုလိုက်ပို့ပေးတယ်။ဒေါပုအိမ်စီကိုရောက်တော့ကြီးတော်ပုဗျို့ကြီးတော်ပုရဲ့ဒီမှာဧည့်သည်ပြုဧည့်သည်ဟေးအေးအေးဝင်လာကြ။ထန်းလျက်တဲလေးတွဲမှာတန်ကြာဦးစိုးကြည်တို့ခြောက်ဝိုင်းတဲကိုဝင်လာကြပါတယ်။မဝိုင်းချက်ကတော့ဝမ်းသာအားရနဲ့ပြေးဝင်သွားတယ်။သူအခါဦးစိုးကြည်တို့လည်းနောက်မှအလင်းလိုက်ကြရရှာပါတယ်။အမေဟင်တဲ့ရင်လေးတွင်မိဖို့နားမှာထိုင်နေတဲ့အဖွားအိုအားအမေလို့မဝိုင်းချက်ဝမ်းတာအားရခေါ်လိုက်ပါတော့တယ်။အဖွားအိုကနှုတ်မအံ့ဩတံများထွက်ပေါ်လာချိန်မှာမဝိုင်းချက်ကထိုးအဖွားအိုကိုပြေးပြီးတော့ပြေးဖက်နေလေပဲ။အဖွားအိုကတော့နားမလည်သလိုအံ့ဩသလိုပုံစံနဲ့မဝိုင်းချက်ကိုကြည့်နေရှာပါတယ်။မဝိုင်းချက်မှာပြေးဖက်ထားတာကိုပဲမလွတ်သေးပဲ။အမေကျုပ်ကျုပ်လေးအမေရဲ့ကျုပ်ပြုံးချုံမလေးတော့အမေရဲ့သမီးပြုံးချုံမှာပါ။ဟင်ပြုံးချုံမှာ။အဖေါ့အုပ်ထံမှာဒုတိယအကြိမ်အံ့ဩတန်ထွက်ပေါ်လာတယ်။သမီးဟဲ့သမီးအကျိုးအကြောင်းလေးအရင်ပြောပြလိုက်အောင်လေကွယ်။ဒေါ်ပွေမပြောတဲ့အခါမဝိုင်းချက်ကပွေးဖက်ထားတာကိုခွာလိုက်ပြီးညက်ရင်များဖြင့်အမေကျုပ်ကိုမမတ်မိဘူးလားယင်။ကျုပ်ကိုအမေမိသွားပြီလားတော့။ဝမ်းနည်းစွာပြောလေတော့အဖေါ့အုပ်ကဒေါ်ပွေတို့လင်မယားကိုကြည့်တယ်။ထို့အခါဒေါ်ပွေမကျုပ်တို့သမီးလေးစကားပြောတတ်စကြတဲ့ကသူနာမည်ကိုပြုံးချိုးလို့မကြာခဏပြောတတ်တဲ့အမရဲ့သူပဲရွာမှာနေပါတယ်သူဘလို့ဆုံးရပါတယ်ဆိုပြီးခဏခဏပြောလွန်လာတော့ကျွတို့လည်းသူဟာလူဝင်စားဆိုတာသိလာရတယ်ဒါပေမဲ့အရွယ်ရောက်လာပြန်တော့သူလည်းဒီကြောင်းနေတိတ်မပြောတော့ကျွတို့စိတ်အေးသွားပါမိကျွတို့ထင်တယ်လို့ဖြစ်မလာခဲ့ဘူးလေဒီရွာမှာနေရတဲ့သူမေစီကိုသွားကြံပါတယ်ဆိုပြီးကျွတို့ကိုမခေါ်နိုင်မပြောနိုင်ဖြစ်လာတော့ကျွတို့လင်မယားလေးငွေကြေးရှိရတဲ့သူတွေမဟုတ်ပြန်တော့ရှားတယ်လို့အားကလေးတွေစုပြီးအခုလိုလိုက်ပို့ရတာပါဒီလိုရောက်မှပဲသူပြောလာတဲ့အကြောင်းအရာတွေကိုကျွတ်တို့ယုံကြည်သွားရပါတယ်ဖွားရဲ့ပြောတဲ့အခါမှာဖွားဟုတ်ကဒေါ်ပွေကိုချိနေရင်မဝိုင်းချက်ထံကိုပြန်လေကြည့်လိုက်ပြီသမီးညီကအမေသမီးပြုံးချုံမှာပေါ့လေဟုတ်လားဟုတ်ပါတယ်မင်းကျုပ်ပြုံးချုံမှာပါအမေရဲ့သမီးပြုံးချုံမှာအဆက်ပါမင်းအဲ့နေရလေကျုံနဲ့အမေနဲ့မြစ်သွားချိုးတာမြစ်တွေအတော်ရခဲ့ပေမဲ့ကျုပ်ပိုးထိခဲ့တယ်လေအမေရဲ့ကျုပ်အမေလက်ပေါ်မှာပဲဆုံးခဲ့ရတာလေတော့သမီးအမေသမီးပြုံးချုံမှာအမေအဖွားအုံနဲ့မဝိုင်းချစ်တို့ကငိုရှိုက်နေကြရင်မှတအုပ်ကိုတအုပ်ပြေးဖက်ထားကြတယ်။အဖွားအုံမှာမဝိုင်းချစ်ရဲ့ပါကိုနန်းဆိုင်ရှာပါတယ်။ပြီးလင်မှာအဖွားအုံကမဝိုင်းချစ်ရဲ့မိဘများကိုနေရာထိုင်ခင်းပေးတယ်။အဖွားအုံရဲ့မျက်နှာထက်မှလည်းအပြုံးတွေကဝေဆာနေခဲ့တယ်။သူများမကတောင်တော်ရွာတကြီးနဲ့ဖွားမယ်စိန်တို့ပါအိမ်ကိုပြစ်ဖိတ်ထားတယ်။ဖွားမယ်စိန်ကပြုံးချုံမှာဝင်စားတဲ့မဝိုင်းချစ်ကိုကြည့်နေတယ်။မဝိုင်းချစ်ကတော့ရောက်လာကြတဲ့အမျိုးသမီးများထိမှအသက်50ရွယ်မိမကြီးနဲ့စကားပြောနေခဲ့တယ်။ဟဲ့နင်တကယ်ပြုံးချိုမှာပေါ့နော်အေးပါဆိုခွေးမရဲ့နင်းအောင်တော်တော်အသက်ကြီးနေပြီနော်အရင်ကဆိုရင်တို့တွေဘာကြီးကျော်လေတော့မှအတူတူပြိုးနှော့ကောက်ဆိုင်နဲ့အတော်ပြောခဲ့ကြတော့နင်မမေ့သေးလားဟဲ့တကယ်ပြုံးချိုမှာတော့အမေ
你亚那里包装阿边西林不亚哩？别拿塑料袋子，阿表一边要么啦？阿们里多巴比，阿有巴比嘿？多亏嘛，这亚都应该帮撇的，用出嘛文啥哩？嘛完成的是干了生产的家哩？阿怕多不阿怕没生哦，没生，你不露天喏哎？没里罗怕没生啊？地龙边路撇撇那撇撇，这里山撇撇，阿这不阿个嘛没里都是拉谁家哩？阿这不阿个嘛没养钱噶？啥里头让人家包哩？啥里头让人家收啦？路边啥里嘛养起的人包多？特别没路，地龙边路太嘛罗，阿里人没有我们班生来走，但哈里都也得个给你十三年长毛哩。他说：“你不露十六家门的话耶，这种马来提的米粒为啥吧？这的米粒有靠大家马来耶？他不要的米片都他给亚马古收银的啥嘞？多卡帕布马，第二米半苗的古金沙瓦的贵，阿帕马后头阿罗在东西角学的米片都平足马的，把我古那要熊干给加拉玻璃，他们没敢收进来罗，的米片都不提罗送到给亚边的，阿里正阿沙罗帕的古帕古熊干那亚拉吧，阿古金加马。”他们连文山比边要拉的时候，文大没打着阿妈妈。特别没他们连山那位婆婆家里他娃的，他家母猪妈鸡肉来没收人家玩的，阿婆婆家边靠煤炉来没表娃乖。阿婆婆是家家里头，他不那无所鸡肉什么钢片的家啥的。他们没那拿手妈妈玩去干，一碗面糊当成圆糊边水里摊开嘛着的，都要家阿婆婆家里鸡皮啥的。阿他们山那皮地娃的嘞，特别没皮伢嘞。后院马尾飘上包阿的米，我手机自家找，马完车追回大边呢，拖卡拖背马，到我手机下来，这个的米呢就地院马里面，到阿边人后院个边，第六位阿大来了包，这路院卡皮好哩，当场选了阿老干么包着，就地马尾内部送片来比多，拖背家呢当场院马内部送片来包嘞，拖卡我手机这样当当场选呢，秘密院个公路段来下包嘞。我手机条带个编队员，谁能站到我公里来看？没撇走，这条靠当中远过拉人，我的米个就刚刚的杀进来路标的啥啦？而且所以你路没搞毛嘞，阿哥喂，就当跑马吧。队员你阿妈差别就跑多嘛嘞？第六年在那里比上多个巴罗嘞，跑没谁呢？跑没多没啥嘞？比多嘿，比多偏阿妹，偏阿妹的拉网电脑好。贝多戴亚的苏格兰女子，每天陪着多班车马过里路。贝多一边乱笑拉开话嘞，多班车家他们当我搞没月饼。阿妹，你陪他们当不要没？哎呀，你来来看，我好像有阿妈色飘飘的，他给奶妈摸过。阿爸阿妹阿哩，就阿妈被苏尼克马爸爸阿妈来接嘛。贝多，多班车家贝多个面容表表家，那每个过里路，贝多也每天也拉三个地里路，来没表来没？那一样也蛮好啦，表啥嘞？比如啊，在阿边国内学历撇撇，到班前呢乌克兰路也得乌地多打撇的。说个大姐，我跟李卓的娃娃在比如阿罗买的，下过来明天在马古走路的，怕给些来多古他们来不下班嘞。来多古小李多，阿些伢人么子里边阿妈他们当我查呗。哥哥啦，走路要不呢？他们啥家呀？哎哎，拉比班车也拉比哈。来路对，看那拿比哟，比如罗米达是他们走路啥家嘞？比如。好个娘们，阿妈多少钱说？阿妹罗你扫码点赞嘛？他们扫笔钱嘛，多半这个大片都被多票来搞，扫个啥钱呢？被多来阿爷玩大门，好路票比来罗呢么来么干嘛？是娘们是有笔出大嘞？多半这个有诈骗都乌克兰人，来罗个外国老干被你给玩嘞？娘们阿哥小拉的被多来好几天呢，不露个啥样么来路身上来嘞？比如嘛，娘们阿妈爱对啥东他嘞？这些人家过来来搞油皮，烧个啥泥多巴嘞？啊，这多家被多烧个啥泥钱吗？这些人家苦啊，被多，这些人家苦啊，被多也做些个天门拉开巴罗嘞。被多嘞，那过来几多嘞？不都慢慢收了，变来烧个啥泥也干？咱们比如这些人呢，包开样变来了，被多嘞变包个毛起来，被皮又起来呢，老少多巴罗嘞。不都嘛，啥么对了？被多身体嘛，每天表皮的带的也被拉了，对应的天门拉开嘞，都是。黑手多，但我都要拿招牌写嘛，加来啥玩意？别都叫你米嘞，拿招牌写个撇撇哩，来接米咯。都一扎布人，面容撇撇撇，格另一条个对来啥嘞？哎，明个不都嘞？别都没米来着，俺们都做个啥家呀？做个另一个表嘞。俺说没得，别都来个另一个是干啥？搞你那个来玩嘞？拉你来的哪有啦？还讲俺个没得几个，俺你来了没可能？
ye holula. Gata mingang yeme tenira. Mingu piole di mamo pagua. Tata miname blue coro. Gana make a pedugua. E pedu. Dore nirai to solo yala. Nirai minga sojanula. E. Male amiruga tataniari. Dota nijar pinegua. Mene to sojane. Tasso yang apesi go tamil laburang a lila kemele. Tasso yang mene to do solo yara pokua. Tige no pedu. Tige bagua. Tata miname abaduro. Ming inga yo pena male. Ganame. Ganame puje lukogua. Tu ing a whole dozen nama pedu ya. E. Ari dozen nama e shilu lagua. Shu, gabio piame pedu. Ming ane nirai to do soje ye. Ngaja tu miama bionigua. Tama mene nirai to do solo yama. Puje is a gaja pedu senza nide. Piro ma po mashare pedu le gangu nyambi. E se chava puje. Abatu mama biobu. Tuniga pedu ne puje ro to do soga za chare. Yan is down it all. Pedu mi bari let home a pianja mamu tapia to pedu. Pedu ye, pianja sungata. Lankoro, pedu le puje go no sir po shalito. Puje go matura babu. Puje u shamatura lu pedu le se lumachas on it. Miwan na bane to engo pian like hebari. Not the name mammy can pedu le dog go tami puma chinguta. Pedu sapio ni shari. A me, a pencil matuatiula. Canani to amali. Bale, nige chin pianala. Tasso in tamba wanga. ตาทูรุเนซอนิเกอเมรุซอนิเปียนลาเคจาเมนอตเนมามีเกเปียดูเลดอโกทะเมนโปเมเชงโกตาปีโตซอมโยนิชาเรอเมอเปซิมตวาเตยูลาคะนะเนตอมาลีบาเลนิเกเจนเปียนลาตาโซตองบะวายงาตาทูรุเนซอนิจาอเมรุเนซอนิเปียนลาเคเมมีเกเปียดูดอปันเชยะสกาจองปีโตมาปะยาตะเลเวมะหอบปาอูเปียติเจคาวจงไลเคมะลุวามียาเลอเมทูโดซะซะมาลาปีโตเยคารันซุยนิเกเจเนจีเปียวเปียวนิราคุมาบะลุเปียอารอง มีเงินดอกเบี้ยจะกระจายไปดูเปลวกระต่ายปีรอมาจะบอกลาลุโอ้เจ้าที่มาแทนยังไม่เอามาซอยยาราผู้ใจลูกบ้านเมียอีว่าอีบ้าท้าซอยในไรแค่โอ้ยเอาอีเตียวเทจมเปียเอามาซอยในนอไปดูเอเมรุอากูลงในกูมีหัวใจในมาหมอบุโอเคบ้านเมียที่ลูกเนี่ยไปดูเลดอกุไลลาเกบาร์เอมีบ้านเมียเนี่ยดูทั้งเมียซาลาเป็นขัดตัวซาลายปีเจ้าตัวซอยรอไหมมีบ้านเมียเนี่ยดูทั้งเมียซาลาโกเป็นขัดตัวซาลายปีเจ้าตัวซอยรอไหม สูงกับพี่ตัวตัวลีรอเฮ้พี่ดูทำไมตีจามาสาวไอ้สาวมันนี่ไรด่ะนี่นอล่ะทบันเชื่อมาเงาไล่ไปไหมพี่ดูกันนักกบเป็นเล่มจีรออือทัวร์กับอุกลากาเบกลีเวกว่าตื่นตาบ่าวแต่งโซ่เจนชามาปนนิวาเซ่โตอัตลุอัลลุไล่ในลุดิ้งอาพี่ไม่ยานี่อ่ะทบันเชื่อโตตากาชาวจ้าพี่ตัวอุกลาแต่งงูชาวลาลีรออุกลาเล่บาจักามาทำมาพี่รับบุยามีอากูชาวลาลีรอพี่เจ้าชาวไปบาร์เอทบันเมื่อพี่เจ้ามาชาวมาลาเตียว ไปดูเดียวเดี๋ยวสิเปลี่ยนแล้วเปลี่ยนเพียสองกษัตริย์นี่เลยยะฮะไปดูมีอ่างเอาไปไว้สองนี่ล่ะกว่าสุดท้ายจะไปดูน่ากูเล่จีไรเดไปดูด้วยไรตากับพี่เจพี่นี่ลูกไปดูวันตาตัวอะไรมาเอาเปล่ากว่างั้นก็มีมันลาเราเทมิสิเปลี่ยนยังกว่าไม่อยากเลยพาลูกจ้าเนี่ยเลยไปดูสกัดจังพี่เจกับไปดูนี่ก็เว้นทางไหนไปงั้นมีเอพี่มาตัวที่ลูกกว่าตัวทว่าตัวมางั้นมีสิวลายีราไปดูยะเฮ้เอ็ดลูกล่ะเก มิยาลาบิสโรตูปารังกษาจามเลยไม่อ่ะพี่งาไล่เพิ่มไหมกว่ามิโอมิโนงาพี่ไม่ไล่ไปอีสอมไหมกว่าไปดูในพิจิตรสกษาจามเลยปีไปดูเดียวกันเราคณะกันนาพิจิตรนาคุปีไล่เนียร์เลยยังไม่จิวไปพี่ล้อสกษาเนียร์ใจปีดูโมหิลาเลยตัววิงาโมนี่พิจิตรโมหิเนียร์น้องกว่าไปดูมามิมิมาช่วยมีช่วยโมหิเนียร์พี่ไหมพิจิตรมากาช่วยดูซะเป็นมาทัดดาวตุยารอพิจิตร มิ้นจะรอพาร์โลมาโมราเลยมิ้นรีรอพิวเจียไปดูพิวเจียไปรอถ้างาก็อโมแค่ไหนลูกบอกว่าเฮ้ยลูกล่ะมิ้นจีฮาระงาไล่ได้เลยพี่ล้อเนี่ยเว้งามารอมิ้นเอากูอโมสู้ไม่ได้ไล่เนี่ยละงาพิวตาไปกว่างาก็อโมแค่ไหนมาเลยสู้ไปดูที่เอาพิวเจียวเจียไปรอพิวเจียมิ้งอ่ะงาไม่ย้ายพิวพิวเนี่ยปมยินเทกันหรือแต่ยิ้มยันละเฮ้แต่ยิ้มเหรอไปดูยังมิ้นจะพิวเจียมาหาได้ใช่ไหมไล่ไปรีไปรอมา ไปดูมิ่งงานเนี่ยมันโซเจนอลากว่าพ่อบอกว่าโซเจนอ่ะบอกเอ๋โซเจนมันไม่เนี่ยกว่าเขาไปละพิวเจสกาจาวไปดูเขาเนี่ยไล่ไปทุนเอาดอตรุนเอาเงาไม่เอามาทายงาจากเกลี่ยมีอะไรพี่ยินโซกษาจาวอะไรอาจารย์จะลาเราไปดูในพิวเจรูกาเจ้าในเดียบุโมเข็นตัวลาจาวอะไรไปดูเลดอกุมตอนพี่เตยเจมยามาย้ายอย่างพี่ดูที่อยากพิวเจกูเองมันมาเจเองมาเจมาพิวเจกับไปดูมันลาลุตุเบียนเจ้าในกูจะพ่อพ่อพี่ยินแก่เลย ไปดูยังมีบ้างยามาเลยเดี๋ยวเรามาเล่าไปดูว่ามีโมไปดูที่อยากเล่าเรื่องกูมาตัวยาชาบาบุ
ตั้งยังเจ็บเจ็บผิวเจียวเลยไปดูตรียานี่เลยถ้าเป็นแม่เลี้ยงผิวเจียวไม่งั้นสิบาลูมาลาโรอะไรไปดูงาไปรู้กันเลยเราไม่เส้นหรอกว่าถ้าเจ้างาลาลูมียาระไม่งั้นสิบมาลาโรงาก็ไม่เหม็นสิบลานี่ยาระไปดูอะก็ไม่งั้นอะไรแค่หรอกมาดูตัวจ้าไหมลาไปดูตัวยาวละผิวเจียก็ไปดูยังละก่อนเดินสวยไปก่อนเลยไปดูมาเราไม่บาลีตียายขยันมากดูเลย งามไล่ผู้พิเศษงามไล่ผู้ชงกันงานยิ่งสนิทเลยแต่เป็นแม่ผู้พิเศษก็อาจจะนอนหลับเลยทุ่มยามกัดเดี๋ยวผู้พิเศษก็ลงรถตาจวนในหันเพื่อตัวก็ไม่ได้เอาในจีเนจีบีงานเราเข็นลายยาไปดูยาลาบกว่างานนี้จะดูแลเขยจ้ามาอาจจะสวยขอบยามอะไรไปดูเลยชงกันไม่งามไล่ผู้งามไล่ผู้งามไม่ติดยายมางามไล่ผู้ไปดูยาแต่เจ้าพิเศษมาผู้วิโรธตาจวนในเกเรไปดูจีเนียมาพิเศษปองมันแต่งกา จังมาเปิดกล้องหน้าเกเรยานาจีอันนี้มีอันบีเขาจีมาเลยตามมาจับปูกาจีลาเลยขณะกูมาเลยอ่ะมวยนี่นี่จีดีทับบอลอะไรกะอ้าไม่เฮ้ต้าโอเคเปล่าไปดูยาแต่หนูกาสุนยาสวัสดิ์ทับบอลลาโลไอเบลนี่จะโตเป็นเช่นนี้อุกลาโรเลยแล้วหนูลาจับบีต้าไปดูต้าหางาตาช่วยเหลือทวดเนียวะละต้าไปดูยิ้มต้ามีบอลเล่นหนูแต่จะไปดูเอ็มมาหนูลาเกเรหนูลาไปเมลีผิวเจี๋ยปงมันแสดงจีกุมยังบี ตาเจ้าใจมีตาเจ้าเดมูชาไรต่อเลยตาไอ้มาสู้เรื่องมันยังละพ่อว่าไม่รู้เชี่ยนอตาพ่อเหตุพี่ยินโตเป็นเจ้าตาพี่ตัวอาเจ้าลีบอวิชอบมีปีชาเลยน้าดีเอ็มมารอไปดูอพยาจีรอเลยอพยาจีอยู่ในมกาเดียวน้องมาเลยงามไล่บุงามไล่ผู้โลอ๋อเห็นนี่เลยค่ะมะเก๋เจ้าการรถไฟได้กูตาไปถ่ายแต่เป็นแม่ขมยารุกะลีจีอาระอ่ะมึงไปโยกอะไรป้านี่บงยาเลยบ่ะซีเสียกับพี่เลยรอ ทบันเช่นในอุกลาโรมาที่ยามีนาที่ยาวจีบีแต่สุดจุดตาลีตาตาบุพาลุยามเลเซียทบันเช่นมีสกาจังซีเซียกับปีตุโกจีเองพาลุยามมาเลสุรตั้งทุยังกาพ่อเมสิงในพิจิบอบยาแต่เป็นเมกะลีกับพิจิเนียสุรพ่อเมสิงอุติยากุเป็นมาเวียเลยไหมโอเคเสียจุดว่าชัวปีเจงกับสุรพ่อกุเป็นลูกยากรมาเยียพ่อกับไลเคมาบังกุกลาเย่จุดอินายว่าจะวิ่งเดียดตาลีที่เราพ่อกับซีดนาเชตทับีรอ ตัวกูตาปีที่ดาลีพะดีกาเราขมยาโรตีชาตัวเป็นโบเวลูลาบะโอเคบาสยาจะรู้ตีชาเป็นขวามไหมที่รู้เนื้ออุกลากาเอ็นนายอยู่อันตรีอุปโภคเหมือนยากุญย์เพียพ่อเมสิงอเป็นขอเกียร์ปาร์รีพ่อเมสิงอะไรใช่มาสวยเวทคาร์ไลปาลาเกเรพ่อเมสิงยาวลาเราจางยังกาโอเฮนิดเดปิดโอนิมาไทมารีปิดูยังกังลีกุลเล็บเย็ดตะเบียนพิอาสาจูเป็นนี่เลยปีลีรอจีดูข้ากูจูปีรอเกดีกาลีมาเพียนี่จะเจ้าตียารี ที่เกลี้ยงหน้าเช่นนี้ชาเรียบเจ้าภาษีกุยลุบเจ้าปีไปดูยาภาษาจีนกับพี่ๆลิตรได้ขณะเจ้าสาวจีปีลีรอไปดูมีเสียงบนหลังเก็บปีอเมต้าตาลิตาตาละไปดูกูทบันเช่ป่วยถูกเปลี่ยนมีลีรอไปดูกะอเมผิวเจ๋อก็ผิวเจ๋อเปียผิวเจ๋อเลยงาตาจุดเงยเจียนผิวเจ๋อเลยเมตัวเจ้ากูละละคนนี้เมเฮ้ไปดูยามีบาริกาอันอ๋องจ่าเลยผิวเจ๋อสุรามีอันเงยเจียนละกวยพ่อแม่เซงอามีเรียกขังไปดูกะ พ่อแม่เซงอมันมีผู้รู้พี่ผู้ยันต้องส่งในใจตาพ่อไม่รักกูพี่ไล่ลีกเว้ยพ่อกาตาเหยียดจีสุเชงเว้ยพี่ไล่หนอตาทบันเชื่อพี่ลีรอไปดูกะโอเคพี่เจ้าเจ้าตั้งยังไงมาเอริกลีกายอดียังกาเวลาพ่อแม่เซงอาทับิมีเรียกาทบันเจ้ากะจุดูจ้ากาเราไม่เอาป้าตาพี่เจ้าสุราประตูรอตาพี่เจ้าสุราประตูรอไม่รู้เลยมันตียาวะละไม่ลีรอไปดูเลยพี่ยามากดต้องส่งในพี่เนี่ย พี่บังอาเมียงามีพี่มาไปพ่อเราตียามาบ่ตัวอาบัตุมาไม่พี่อยากรู้มาท่าเลยเฮ้ไปดูนิมพี่มันรำมันเพียวละงารู้มาเนี่ยเอาใส่ปูนี่ยาระนิมพี่ง่าจังตีไหมเนาะทบันเจตาพี่ดูสุรีรอเฮ้บันเจที่มาพ่อเอาตะจีรู้อยู่ชินี่ยาวพารู้อ่อนี่ยาเลยเมียนตาเนี่ยง่าตาง่ามีไหมง่าตาไปดูอภิเบี้ยวไหมเนาะง่าตาเมียมันเนี่ยง่ากรีกาโอเฮียพี่จีนี่รู้อภิรู้มาใส่ปูไปรอซีเซียพี่เป็นยาพ่อตัวเป็นยาเนี่ยโตลิใส่เป็นแบงก์ยา
ပြောပြတဲ့ကတော့ပန်းချက်ကိုတားမြင်လိုက်ပြီးတားပြသူပေတိုးကိုချောမော့ပြောပါရယ်ထိုကမှပေတိုးကပြူကျဲဆိုတာကျုပ်တငယ်ချက်မှာသူနဲ့ကျုပ်ကလေတော့နာကညောင်းပဲမှာစောက်ကစားရင်လည်းခင်လာကြတာပြူကျဲရဲ့เจ้าနေကိုစားဆုံးပြောပြရယ်ပြီးနောက်သူလေတော့မတော်ဖြစ်တဲ့ကအိမ်မထဲမှာပြူကျဲကိုမကြောင်းနေမင်းညာကတော့ပြူကျဲတော်တာတဲ့ချီသူ့ကိုခေါ်နေเจ้าနေကိုပြောပြရယ်ကတော့ပန်းချက်တို့မှာရင်တထိုင်ထိုင
อืมงานนี้เปล่าวังยาสวยเนาะผิวเจสุราลืมเข้าแต่งกันเปล่าอย่างไม่รู้เว้ยพ่อแม่ซ้อมมาแต่เมื่อสายเลยเว้ยพี่อาเมย์ปะเช่นงานนี้กูดูแลคนสุราเช่นคนรำมาบุกเว้ยอดีตคนนี้ละตัวที่อยากบอกงานนี้เองเหม็นตาไล่ตัวแค่ยังเหม็นมีบ้านอะไรก็เราเช่นเจ้าอย่าสามะอเมริกาพ่อเอ๋เจ้าตาดีเมื่อสายแล้วก็ลูกของคุณนี่พี่บ่าวเจ้าเสียชีคู่บ่าวเอ๋ต่อทบันเจ้ามาตาเพื่อตัวตัวตั้งงูตีเย็นเนี่ยเปล่าวะเอ๋ใส่ใจมาเอ
ပြောပြီးသူရဲ့မိခင်တော်ဘန်ချက်ကိုပြောနေရှာပါတယ်။တော်ဘန်ချက်ကတားဖြစ်သူပြီးသူစကားကြောင့်ဝန်တာသွားရှာတယ်။ပရိသတ်များရှင်နောက်ရတယ်မှာလဲကျမတို့ရဲ့ channel ကနေဇလံကောင်းများစွာကိုတင်ဆက်ပြီးတော့မှာဖြစ်ပါတယ်။အခုလိုမျိုးအပိနာစနေအတွက်လေးကျေးဇူးများကြီးတင်ပါတယ်ရှင်။